ຊ່ວງສາຍທີ່ຫຼວງພະບາງ ຊົມວິວພະລາຊະວັງ ຕົວນີ້ງາມພີ່ນ້ອງ. ຄົນກໍມາທ່ຽວຫຼາຍທີ່ຕົວນີ້ນະ ເປັນໄຮໄລຂອງເມືອງຫຼວງພະບາງເລີຍ ເມືອງມໍລະດົກໂລກຢູ່ນີ້ແຫຼະຄັບ. ແຖວນີ້ຕຶກເກົ່າງາມ ແລ້ວກໍມີຄາເຟ ທັງຮ້ານກາເຟ ຮ້ານຂາຍເສື້ອຜ້າພື້ນເມືອງ. ຢູ່ຊ້າຍມືເປັນໂຮງຮຽນ ເພິ່ນໃຊ້ຕຶກເກົ່າມາເຮັດເປັນອາຄານສອນນັກຮຽນພີ່ນ້ອງ ງາມ. ອັນນີ້ເປັນໂຮງຮຽນອະນຸບານຫຼວງພະບາງ ອັນນີ້ຢູ່ຕໍ່ໜ້າຮ້ານກາເຟໂຈມາ. ຮ້ານກາເຟໂຈມາບ່ອນນີ້ມັນຈະຢູ່ໃນຕຶກເກົ່າໂຄໂລນຽວ ຢູ່ສອງຊັ້ນເລີຍ. ເຂົ້າໄປຂ້າງໃນບັນຍາກາດດີເດ້ພີ່ນ້ອງ. ເປັນຮ້ານດັງທີ່ຫຼວງພະບາງ. ມັນຈະມີບ່ອນນີ້ກັບຢູ່ທາງເໜືອ ທາງຖັດຈາກຕະຫຼາດກາງຄືນໄປໜ້ອຍໜຶ່ງ. ມີຫຼາຍສາຂາກາເຟໂຈມາຫັ້ນນະ. ຄັນວ່າເຮົາມາທ່ຽວຫຼວງພະບາງ ໃນຕົວເມືອງບໍ່ຕ້ອງໄປໃສຫັ້ນນະ, ເຮົາກະເຊົ່າຈັກກະຍານປັ່ນເລາະທ່ຽວ ຫຼືວ່າຊິຍ່າງທ່ຽວຄືຜົມກໍໄດ້. ຄັນວ່າຍ່າງທ່ຽວຂໍ້ດີກໍຄືເຮົາສາມາດເກັບໄດ້ທຸກບ່ອນທຸກມຸມເລີຍ, ມັນວິວງາມຫັ້ນນະພີ່ນ້ອງ. ສວຍມາກ ບິວທິຟູລ. ເປັນຈຸດທີ່ງາມພີ່ນ້ອງຄັບ. ອັນນີ້ຮ້ານອາຫານ ອັນນີ້ຮ້ານອາຫານພວກເມນູຫຼວງພະບາງ ພວກເອາະຫຼາມ ຍໍ ແລ້ວກະມີພວກໜໍ່ຈືນ ພວກໜໍ່ໄມ້ ແລ້ວກະມີໄສ້ອົ່ວພີ່ນ້ອງ. ເປັນອາຫານສຸດຫຼູຮ້ານນີ້ ຊື່ຮ້ານຕຳຫວານ. ແມ່ຄ້າສະບາຍດີ ມີບັດເຕີມເງິນບໍ່? ຫຼັກ 9 ມີບໍ່? ເອົາບັດ ຂາຍບັດຈັ່ງໃດ? ມີບັດ 10,000 ກັບບັດ 50,000. ເອົາບັດ 10,000 ສອງບັດ ບັດຫຼັກ 9 ຢູນິເທວ. ໂອ້ ອັນນີ້ເປັນຮ້ານຄ້າໄດ້ບັນຍາກາດສະໄໝແຕ່ກີ້ຂະໜາດເລີຍພີ່ນ້ອງ ແບບສະໄຕວິນເທຈຫັ້ນນະ. ເພິ່ນມີເຫຼົ້າພື້ນເມືອງຂາຍພ້ອມພີ່ນ້ອງ ນີ້ນະ ນີ້ໆ ອັນນີ້ເຫຼົ້າມາຈາກເມືອງວຽງພູຄາ ແຂວງຫຼວງນ້ຳທາແມ່ນບໍ່ອັນນີ້? ປ້າ ຄືມີມາຫຼາຍແທ້. ອັນນີ້ມາຈາກດອນໂຂງບໍ່ນີ້? ປ້າ ພີ່ນ້ອງ ໃຊ້ເຫຼົ້າຫຼວງພະບາງຫັ້ນນະ. ອັນນີ້ຈະເປັນເຫຼົ້າແຕ່ເມືອງຫຼວງ. ອັນນີ້ຄືເຫຼົ້າເມືອງຫຼວງພະບາງເນາະ. ເພິ່ນຂາຍໜ້ອຍໆ ສະແດງວ່ານີ້ໜ້າຈະປຸກແຮງພີ່ນ້ອງ ໂຕນີ້ຫັ້ນນະ. ອັນນີ້ຂາຍໃດຊີ້ນະ? ອັນໜຶ່ງ 25,000 ກີບ. ອໍ ອັນນີ້ຄື 25,000 ກີບ ພໍໄດ້ແລ້ວແລງພີ່ນ້ອງ ກິນແລ້ວກໍນອນຫຼັບມື້ແລງຫັ້ນນະນີ້ນະ. ພໍດີເປັກໜຶ່ງເນາະ. ກອງໃຫຍ່ກໍມີ. ອໍ ໂດຍ ຮ້ານຂາຍພວກຂອງຝາກ ກະດາດສາ ແລ້ວກະມີເປັນໂປສກາດພີ່ນ້ອງ. ເມນູອາຫານລາວ ຕຳໝາກຫຸ່ງ. ແຖວນີ້ຕຶກງາມທຸກຕຶກເລີຍ. ຜ້າພື້ນເມືອງ ຜ້າຝ້າຍ. ໂອ້ ກະເປົາກໍມີແມ່ນີ້. ອັນນີ້ກະເປົາເພິ່ນຂາຍຢູ່ທີ່ 880,000 ກີບ ພັນຕົ້ນໆຕໍ່ອັນໜຶ່ງຫັ້ນນະ. ເປັນສິນຄ້າພຣີມຽມ ສິນຄ້າໂອທັອບ. ອັນນີ້ເສື້ອຊົນເຜົ່າ ອັນນີ້ງາມໆ ພີ່ນ້ອງ ຜ້າຢ່າງດີ. ຄັນວ່າເປັນຜູ້ຍິງມາທ່ຽວແມ່ນຄັກ ຍ່າງທ່ຽວແລ້ວກະຖ່າຍຮູບ ແລ້ວກະຊົມຜ້າພື້ນເມືອງໄດ້ງາມເລີຍພີ່ນ້ອງ. ຜົມກະຍ່າງທ່ຽວສຸດທາງເລີຍມື້ນີ້ໃນຕົວເມືອງຫັ້ນນະ. ມື້ເຊົ້ານີ້ກະໄປທ່ຽວຕະຫຼາດເຊົ້າ ແລ້ວກະລອບສາຍໆ ກະຍ່າງເລາະຕາມຕຶກອາຄານໂຄໂລນຽວພີ່ນ້ອງ. ຊ່ວງນີ້ກະຄົນກະເລີ່ມອອກໄປທ່ຽວລອບນອກແລ້ວ ໄປທາງຕາດກວາງຊີຫັ້ນນະ. ແຕ່ວ່າຜົມໄປບ່ອຍແລ້ວ ທຣິບນີ້ຄືຊິບໍ່ໄດ້ໄປແລ້ວ. ມື້ນີ້ພາມາຊົມບັນຍາກາດໃນຕົວເມືອງຄັບພີ່ນ້ອງ. ແຖວນີ້ມີຄາເຟ ກາແຟສະຫາຍລາວຢູ່ນີ້. ຕຶກນີ້ກໍງາມ ຕຶກຂ້າງໜ້າກໍງາມ ເປັນຮ້ານກາແຟຊີນຸກຕົງນັ້ນຫັ້ນນະ. ຮ້ານກາແຟຊີນຸກນີ້ເປັນຮ້ານກາແຟເຈົ້າເກົ່າຕົ້ນຕຳລັບທີ່ເມືອງລາວເລີຍຄັບພີ່ນ້ອງ ລຸ້ນບຸກເບີກເລີຍເດ້ນີ້ ຮ້ານນີ້ຄັບ. ສ່ວນຮ້ານນີ້ກໍເປັນຮ້ານໜຶ່ງທີ່ ງາມ ແລ້ວກະຕອນນີ້ເປັນກະແສເລີຍ ຄົນມາທ່ຽວຫຼາຍ ເພາະວ່າເພິ່ນຕົກແຕ່ງຮ້ານ ໜ້າຮ້ານຖ່າຍຮູບງາມພີ່ນ້ອງ ຕຶກນີ້ຫັ້ນນະ. ເຮືອນພັກສາຍນ້ຳຄານ ຢູ່ລິມແມ່ນ້ຳຄານເລີຍ ເປັນອີກເຮືອນພັກໜຶ່ງທີ່ງຽບສະຫງົບ ແລ້ວກະຢູ່ລິມແມ່ນ້ຳ ຊົມວິວບັນຍາກາດໄດ້ງາມຄັບພີ່ນ້ອງ ນີ້ຄັບ. ຕອນທີ່ຜົມມາຫຼວງພະບາງແລກໆ ຜົມກໍພັກເຮືອນພັກຢູ່ບ່ອນນີ້ແຫຼະຄັບ ເຮືອນພັກສາຍນ້ຳຄານ ຕອນແລກໆເລີຍນະ ປີກ່ອນໆເລີຍ ຕັ້ງແຕ່ຊ່ວງມາຫຼວງພະບາງໃໝ່ໆຄັບພີ່ນ້ອງ. ສ່ວນຫຼາຍເວລາຜົມມາອອນທົວທາງລາວເໜືອນີ້ ຜົມກໍຈະຈອງທີ່ພັກຜ່ານບູກິ້ງ ຜ່ານແອັບອອນລາຍຫັ້ນນະ ອາໂກດ້າ ບູກິ້ງ ທຣິບທຣາເວວ ຈັ່ງຊີ້ຫັ້ນນະພີ່ນ້ອງ. ເມື່ອກ່ອນຈຸດນີ້ຫາ ມັນຈະມີສະພານໄມ້ຂ້າມໄປຟາກທາງນັ້ນ ແຕ່ວ່າປີນີ້ບໍ່ມີແລ້ວພີ່ນ້ອງ ຈະໃຊ້ເຮືອບໍລິການຂ້າມຟາກແທນ. ຮ້ານນີ້ລູກຄ້າແໜ້ນຮ້ານເລີຍ. ມີກຸ່ມທົວປັ່ນຈັກກະຍານທ່ຽວພ້ອມພີ່ນ້ອງ. ປ້າ ມີແຕ່ຝຣັ່ງປັ່ນຈັກກະຍານທ່ຽວຫັ້ນນະ. ໂອ້ ພີ່ນ້ອງ ນີ້ຄັກຂະໜາດເລີຍ ເປັນຈັກກະຍານວິນເທດ. ມີເວລາເຫຼືອເຄິ່ງຊົ່ວໂມງ ດຽວພາຍ່າງຊົມບັນຍາກາດ. ຈຸດນີ້ລຽກວ່າເຮືອນມໍລະດົກທີ່ຫຼວງພະບາງ. ຈຸດນີ້ຫາ ມັນຈະມີບັນຍາກາດແບບກິ່ນອາຍຂອງຊົນເຜົ່າທີ່ລາວຫຼວງພະບາງພີ່ນ້ອງຄັບ. ເປັນຕຶກເກົ່າ ບ້ານເກົ່າພີ່ນ້ອງຄັບ. ເພິ່ນເຮັດໃຫ້ຄົນໄດ້ມາຖ່າຍຮູບທ່ຽວບ່ອນນີ້ງາມພີ່ນ້ອງຄັບ. ເບິ່ງຄັບ ບັນຍາກາດຫັ້ນນະ ແຕ່ງໂຕຊຸດພື້ນເມືອງແລ້ວມາຖ່າຍຮູບ ບ່ອນນີ້ໄດ້ບັນຍາກາດອີ່ຫຼີຄັບພີ່ນ້ອງ. ອັນນີ້ຄືນັກທ່ອງທ່ຽວມາທ່ຽວທີ່ບ້ານຊົງຫຼວງພະບາງນີ້ຄັບພີ່ນ້ອງ. ແຕ່ງໂຕໄດ້ງາມຂະໜາດເລີຍ. ແລ້ວກະຂ້າງໃນມີຮ້ານກາເຟຂາຍພ້ອມ. ອັນນີ້ເປັນຮ້ານນວດພີ່ນ້ອງ ຢູ່ຂ້າງໃນເລີຍ. ຮ້ານນວດສະປາ ນວດບູຕິກ. ເຂົ້າມາຂ້າງໃນມັນຈະເປັນຮ້ານກາເຟ ຮ້ານຊາບູຮານ. ສະບາຍດີ. ປ້າ ພີ່ນ້ອງ ບັນຍາກາດດີເນາະ ຢູ່ນີ້ເນາະ. ຮ້ານກາເຟເຮືອນຈັນ. ເບິ່ງພີ່ນ້ອງ ບັນຍາກາດເຮືອນບ່ອນນີ້ງາມຂະໜາດເລີຍ. ເປັນບ້ານຊົງລາວພີ່ນ້ອງ. ເພິ່ນມີສູນສາທິດຫ້ອງຄົວຫຼວງພະບາງພ້ອມຢູ່ຂ້າງໃນຫັ້ນນະ. ໃນຈຸດນີ້ເພິ່ນເກັບຄ່າເຂົ້າທ່ຽວຊົມ 10,000 ກີບ ປະມານ 15 ບາດຕໍ່ຄົນ. ອັນນີ້ເປັນຮ້ານຂາຍອາຫານ ອາຫານຫຼວງພະບາງ ພວກເມນູອອດຫຼາມ ຕຳໝາກຫຸ່ງ ແໜມດິບ ພີ່ນ້ອງ. ກິນເຂົ້າແບບພາເຂົ້າຊົງລາວຫຼວງພະບາງເລີຍພີ່ນ້ອງ ຈຸດນີ້ຫັ້ນນະ. ເຮົາສັ່ງກັບເຂົ້າພວກອອດຫຼາມ ຕຳໝາກຫຸ່ງ ອົ່ວຫຼວງພະບາງ ແລ້ວກໍມານັ່ງກິນເຂົ້າຈຸ້ມກັນບ່ອນນີ້ພີ່ນ້ອງ. ເປັນວົງພາເຂົ້າສາມັກຄີ ກິນຢູ່ໃຕ້ຕາລ່າງເຮືອນນີ້ ມັນໄດ້ບັນຍາກາດເດ້ ເພາະວ່າດຽວນີ້ຫາກິນເຂົ້າແບບນີ້ຍາກແລ້ວພີ່ນ້ອງ. ເຮືອນຫຼັງນີ້ເພິ່ນໃຫ້ຂຶ້ນເຂົ້າຊົມໄດ້ບໍ່ເກີນ 10 ຄົນ ເພາະວ່າມັນເປັນເຮືອນເກົ່າແກ່ຫັ້ນນະ. ເພິ່ນເອີ້ນວ່າເຮືອນຈັນບ່ອນນີ້ພີ່ນ້ອງ ເປັນເຮືອນມໍລະດົກທີ່ຫຼວງພະບາງ. ມື້ນີ້ຮ້ອນ ບໍ່ມີຝົນເລີຍເນາະ. ຈຸດນີ້ບັນຍາກາດດີພີ່ນ້ອງຄັບ ໄດ້ເບິ່ງວິຖີ ແລະກະເຮືອນໂບຮານຂອງຊາວຫຼວງພະບາງ. ເພິ່ນວ່າເປັນເຮືອນຂອງເຈົ້າຊີວິດ ເພິ່ນເອົາມາຕົກແຕ່ງເປັນໃຫ້ຄົນໄດ້ມາທ່ຽວຫັ້ນນະ. ເພິ່ນເອີ້ນວ່າເຮືອນມໍລະດົກຫຼວງພະບາງຄັບ ບ່ອນນີ້ພີ່ນ້ອງ. ມີຊຸດໃຫ້ເຊົ່າພ້ອມ ຊຸດພື້ນເມືອງຂອງຊາວຫຼວງພະບາງຄັບພີ່ນ້ອງຄັບ. ນີ້ ຄ່າເຂົ້າຄົນລະ 10,000 ກີບ ເງິນໄທຢູ່ທີ່ປະມານ 15 ບາດຕໍ່ຄົນໜຶ່ງ. ງາມພີ່ນ້ອງຄັບ ຈຸດນີ້ຫັ້ນນະ. ພີ່ນ້ອງຄັບ ຜົມຍ່າງມາເລື້ອຍໆ ເຈີຮ້ານບັນຍາກາດຄືເຮົາຢູ່ກາງປ່າກາງສວນເລີຍພີ່ນ້ອງ. ເປັນຮ້ານກາເຟໂຮເຊຕ້າ. ດຽວເຂົ້າມາຊົມແລ້ວກໍຊິມກາເຟຮ້ານນີ້. ເປັນຮ້ານກາເຟເຮືອນໄມ້ພີ່ນ້ອງ ສອງຊັ້ນ. ບັນຍາກາດດີຂະໜາດ. ສະບາຍດີ. ສະບາຍດີ. ຮ້ານງາມເນາະ. ໂດຍ. ເອົາກາແຟແກ້ວໜຶ່ງເດີແມ່ຄ້າເດີ. ຂາຍຫຍັງແດ່ນີ້ຮ້ານເຈົ້າຫັ້ນນະ? ຮ້ານເຈົ້າຂາຍຫຍັງແດ່ນອກຈາກກາເຟຫັ້ນນະ? ອໍ ມີຫຼາຍຢ່າງ. ຫຼາຍຢ່າງ ອາຫານ. ອາຫານກໍມີ. ອໍ ໂດຍ. ເຄື່ອງດື່ມກໍມີ. ເປັນຮ້ານທີ່ແບບງາມ ຄືວ່າເຮົາໄດ້ມາທ່ຽວຢູ່ກາງປ່ານີ້ແໝ. ຮ້ານນີ້ນະ ເພິ່ນເຮັດສະໄຕແບບບ້ານໃນສວນເນາະ. ແມ່ນ. ຄົວຊອງພີ່ນ້ອງ ອັນນີ້ເປັນບ່ອນນັ່ງຄາເຟ. ນີ້ໄດ້ແລ້ວ ກາແຟອາເມລິກາໂນ່ເຢັນ ຈອກໜຶ່ງ 45,000 ກີບພີ່ນ້ອງ ປະມານເກືອບ ປະມານ 70 ບາດຕໍ່ແກ້ວໜຶ່ງ. ຮ້ານກາເຟຮ້ານນີ້ຊິບອກວ່າເປັນຮ້ານຫຼັກກໍແມ່ນ ແຕ່ວ່າມັນຢູ່ໃກ້ບ່ອນທ່ອງທ່ຽວ ທັງພະລາຊະວັງເກົ່າ, ວັດພູສີ, ຕະຫຼາດກາງຄືນ, ຕະຫຼາດເຊົ້າພີ່ນ້ອງ. ມັນຢູ່ໃນຊອຍໃນຫ້ອມແຖວຕຶກໂຄໂລນຽວຫັ້ນນະ. ຕ້ອງເບິ່ງປ້າຍແລ້ວກໍຍ່າງ ຍ່າງແລ້ວມັນ ຍ່າງເຂົ້າມາແລ້ວມັນສະດຸດຕາ ກໍເລີຍເຂົ້າມາເບິ່ງ. ກາຍເປັນຮ້ານກາເຟ ພິດຊາກໍມີຂາຍ ເບີເກີກໍມີຂາຍ ອາຫານຫັ້ນນະ. ບ່ອນນີ້ຈະເປັນຄາເຟຄັບພີ່ນ້ອງ, ຂ້າງໃຕ້ເປັນຄາເຟ, ຂ້າງເທິງຈະເປັນເຮືອນພັກ. ຫ້ອງໜຶ່ງນອນໄດ້ສາມຄົນ, ຄືນລະ 900,000 ກີບ, ປະມານ 1,100 1,200 ຕໍ່ຄືນໜຶ່ງ. ຄັນວ່າເຮົາມາແບບຄອບຄົວ ຖືວ່າຄຸ້ມປະຢັດພີ່ນ້ອງ, ຫ້ອງນີ້ຫັ້ນນະ. ຢູ່ໃນເຂດບ້ານຊຽງມ່ວນ, ຢູ່ບໍ່ໄກຈາກຫໍພະລາຊະວັງເກົ່າ. ໄປຕໍ່ຄັບ, ຍ່າງທ່ຽວໃນໂຕເມືອງຫຼວງພະບາງ ຄຸ້ມຂະໜາດ. ມັນມີບ່ອນງາມຫຼາຍບ່ອນເລີຍໃຫ້ຖ່າຍຮູບຫັ້ນນະ. ອັນນີ້ຄືຊອຍທີ່ຜົມຍ່າງເຂົ້າມາກິນກາແຟຮ້ານຂ້າງໃນ. ນ້ອງຍ່າງມາງ່າຍ ຢູ່ໃຈກາງບ່ອນທ່ອງທ່ຽວເລີຍພີ່ນ້ອງ. ຄັນວ່າຢາກມາພັກຄ້າງຄືນ ຫຼືວ່າມາກິນກາແຟຄືຜົມກະຢູ່ຊອຍນີ້ແຫຼະພີ່ນ້ອງ. ຢູ່ຖັດຈາກຕຶກສາມຊັ້ນມາປະມານສອງຫຼັງ. ຊອຍຫາຢູ່ຕົງຂ້າງຕຶກທີ່ມີເຮືອນຊົງ ແລ້ວກໍມີຮູບດາວຢູ່ບ່ອນນີ້ເລີຍພີ່ນ້ອງ. ເຂົ້າໄປບ່ອນນີ້ ຮ້ານຫັ້ນນະ.